Bhikkhūnaṃ pañcavaggīnaṃ isipatana nāmake maggāṭāya dhammavaraṃ yantaṃ nibbānapāpakaṃ sahamadena maggena mahābrahmena yācito catuddisaṃ pakāsanto lokanātho adesayī. Nandittaṃ sabbadevehi sabbasampattisārakaṃ sabbaṃ lokahitatthāya dhammaṃ saggaṃ bhaṇāma he. Evaṃ me sutaṃ. Ekaṃ samayaṃ bhagavā bārāṇasiyaṃ viharati isipatane migadāye. Tatra kho bhagavā pañcavaggiye bhikkhū āmantesi. Dveme bhikkhave antā pabbajitena na sevitabbā. Katame dve? Yo cāyaṃ kāmesu kāmasukhallikānuyogo hīno gammo pothujjaniko anariyo anatthasañhito. Yo cāyaṃ attakilamathānuyogo dukkho anariyo anatthasañhito. Ete kho bhikkhave ubho ante anupagamma majjhimāpaṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati. Katamā ca sā bhikkhave majjhimāpaṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati? Ayameva ariyo aṭṭhaṅgiko maggo. Seyyathīdaṃ: sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati sammāsamādhi. Ayaṃ kho sā bhikkhave majjhimāpaṭipadā tathāgatena abhisambuddhā cakkhukaraṇī ñāṇakaraṇī upasamāya abhiññāya sambodhāya nibbānāya saṃvattati. Idaṃ kho pana bhikkhave dukkhaṃ ariyasaccaṃ. Jātipi dukkhā jarāpi dukkhā byādhipi dukkho maraṇampi dukkhaṃ. Appiyehi sampayogo dukkho, piyehi vippayogo dukkho, yampicchaṃ na labhante tampi dukkhaṃ, saṅkhittena pañcupādānakkhandhā dukkhā. Idaṃ kho pana bhikkhave dukkhasamudayaṃ ariyasaccaṃ. Yāyaṃ taṇhā ponobbhavikā nandirāgasahagatā tatra tatrābhinandinī. Seyyathīdaṃ: kāmataṇhā bhavataṇhā vibhavataṇhā. Idaṃ kho pana bhikkhave dukkhanirodhaṃ ariyasaccaṃ. Yo tassāyeva taṇhāya asesavirāganirodho cāgo paṭinissaggo mutti anālayo. Idaṃ kho pana bhikkhave dukkhanirodhagāminī paṭipadā ariyasaccaṃ. Ayameva ariyo aṭṭhaṅgiko maggo. Seyyathīdaṃ: sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati sammāsamādhi. Idaṃ dukkhaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññeyyanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññeyyanti me bhikkhave Pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhasamudayaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhasamudayaṃ ariyasaccaṃ pahātabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhasamudayaṃ ariyasaccaṃ pahīnanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhanirodhaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhaṃ ariyasaccaṃ pahātabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhanirodhagāminī paṭipadā ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhagāminī paṭipadā ariyasaccaṃ bhāvetabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhagāminī paṭipadā ariyasaccaṃ bhāvitabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Yāvakīvañca me bhikkhave imesu catūsu ariyasaccesu evantiparivaṭṭaṃ dvādasākāraṃ yathābhūtaṃ ñāṇadassanaṃ na suvisuddhaṃ ahosi. Neva tāhaṃ bhikkhave sadevake loke samārake sabrahmaṇake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambodhiṃ abhijaññāsi. Yato ca me bhikkhave imesu catūsu ariyasaccesu evantiparivaṭṭaṃ dvādasākāraṃ yathābhūtaṃ ñāṇadassanaṃ suvisuddhaṃ ahosi. Athāhaṃ bhikkhave sadevake loke samārake Sabrahmaṇake sassamaṇabrāhmaṇiyā bhāsāya sadevamanuttaraṃ sammāsambodhiṃ abhisambodhiṃ abhisaññāti. Ñāṇe sampannā me dassanaṃ udapādi, akuppā me vimutti, ayamantimā jāti, natthidāni punabbhavoti. Idamavoca bhagavā. Attamanā paccavekkhiyā bhikkhū bhagavato bhāsitaṃ abhinandunti. Imasmiñca pana veyyākaraṇīye paññāne āyasmato koṇḍaññassa virajaṃ vimalaṃ dhammacakkhuṃ udapādi: yaṅkiñci samudayadhammaṃ sabbantaṃ nirodhadhammanti. Pavattati me pana bhagavatā dhammacakkaṃ bhummā devā saddamanussāvesuṃ: Yadaṃ bhagavā Bārāṇasiyaṃ Isipatane migadāye anuttaraṃ dhammacakkaṃ pavattati, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Bhummānaṃ devānaṃ saddaṃ sutvā cātummahārājikā devā saddamanussāvesuṃ: Yadaṃ bhagavā Bārāṇasiyaṃ Isipatane migadāye anuttaraṃ dhammacakkaṃ pavattati, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Cātummahārājikā devānaṃ saddaṃ sutvā tāvatiṃsā devā saddamanussāvesuṃ: Yadaṃ bhagavā Bārāṇasiyaṃ Isipatane migadāye anuttaraṃ dhammacakkaṃ pavattati, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Tāvatiṃsā devānaṃ saddaṃ sutvā yāmā devā saddamanussāvesuṃ: Yadaṃ bhagavā Bārāṇasiyaṃ Isipatane migadāye anuttaraṃ dhammacakkaṃ pavattitaṃ, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Yāmānaṃ devānaṃ saddaṃ sutvā tusitā devā saddamanussāvesuṃ: Yadaṃ bhagavā Bārāṇasiyaṃ Isipatane migadāye anuttaraṃ dhammacakkaṃ pavattitaṃ, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Tusitānaṃ devānaṃ saddaṃ sutvā nimmānaratī devā saddamanussāvesuṃ: Yadaṃ bhagavā Bārāṇasiyaṃ Isipatane migadāye anuttaraṃ dhammacakkaṃ pavattitaṃ, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Nimmānaratīnaṃ devānaṃ saddaṃ sutvā paranimmānavasavattī devā saddamanussāvesuṃ: Yadaṃ bhagavā Bārāṇasiyaṃ Isipatane migadāye anuttaraṃ dhammacakkaṃ pavattitaṃ, appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Paranimmitavasavattināṃ devānaṃ saddaṃ sutvā brahmalokā devā saddamanussāvesuṃ: Yadaṃ bhagavā Bārāṇasiyaṃ Isipatane migadāye anuttaraṃ dhammacakkaṃ pavattitaṃ, Appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Itiha tena khaṇena tena samayena tena muhuttena yāva brahmalokā sattā abbhuggachanti. Ayaṃ sattasahassī dhātu saṅkampi sampakampi sampavedhi. Appamāṇo ca uḷāro obhāso loke pāturahosi atikkamma devānaṃ devānubhāvanti. Atha kho bhagavā etaṃ udānaṃ udānesi: Iññā devatā bho koṇḍañño, iññā devatā bho koṇḍaññoti. Itihidaṃ āyasmato koṇḍaññassa iññāti koṇḍañño yeva nāmaṃ ahosi. Atha kho āyasmā iññāti koṇḍañño diṭṭhadhammo pattadhammo vigatadhammo pariyogāradhammo tiṇṇaṃ vicikicchā vigatakaṭaṅkato visaṃrissa patto appaṭicchannayo catuddasane bhagavantaṃ etadavoca: Labeyyāhaṃ bhante bhagavato sandiṭṭhike bāpicchaṃ, labeyyaṃ upasampadaṃti. Ehi bhikkhūti bhagavā avoca: Svākkhāto dhammo jarābrahmacariyaṃ sammādukkhaṃ ariyakiriyāti. Tāva tassa āyasmato upasampadā hoti. Dhammacakkappavattanasuttaṃ niṭṭhitaṃ. Bhavato oṇātejavakabhema လွတ်ကင်းရာ မြတ်များနိဗ္ဗာန်ကို ဇီဝီဇာကုံလျက် ကလျာဏဩ သူတော်ကောင်းတို့ catuttesaṃ dukkhasamudayanirodhāni မဂ္ဂသင်္ညါ လေးသစ္စာဟု လွန်စွာခက်ခဲ တရားနာကို pakāsanto တင်မြှုပ်ကောင်းစဉ် ကောင်းကင်နေလ ရထားကဲ့သို့ ထင်ရှားစွာ ဟောတော်မူတတ်သော လောကနာထော လူနတ် ဗြဟ္မာ သတ္တဝါတို့ ၏ ဣန္ဒြာရကုံတို့ ၏ ခိုလှုံငြိုက်တွင်း ကိုးစား မှီခိုရာလည်း ဖြစ်တော်မူသော မြတ်စွာဘုရားသခင် ကိုယ်တော်မြတ်ကြီးသည် sahampati nāmake သုံးတိုင်း ဘုံသာ ကျော်ကြားနန္တိ sahampati အမည်ရှိသော မဟာဗြဟ္မာ ၏ ဆန်းအဟုန်ကြောင့် တောက်တောက်ထင်လျက် မြတ်သော မျက်မှောက်မင်းကြီးသည် ယသိတော သုဒ္ဓမဟာမြေဩဇာကို ဟောပြစဉ်ငှာ ပြစ်သာညွတ်တ ချုပ်ထား တောင်းပန်အပ်သည်ဖြစ်၍ isipatana-nāmake ဘုရား ပစ္စေကဗုဒ္ဓ အရိယသခင် တဲအပ်ခြင်းသူများတို့ ကောင်းကင်ထဲမှ ဆင်းသက်ရာ ပြန်ကြွတော်မူရာဖြစ်သော ပုပ္ပန္တိ ဣသိပဿန အမည်ရှိသော မင်္ဂလာယဉ် သောကခပ်သိမ်းတို့အား လွတ်ကင်းဝေးရန် ဘေးမဲ့ပျက်ရာ ဖြစ်သင့်သောကြောင့် မင်္ဂလာဟုံ ယခုန်မြတ်ကျိုး အင်္ဂနံတော်ကြီး၌ ပစ္စဝေက္ခိဏံ ဘိက္ခု ပစ္စဝေက္ခိဏံ ဘိက္ခုနံ ကောဋ္ဌညနဝပ္ပ မဟာနံ ထေးမွှန်အပ်သစိ ပတ္တိယဟု နာမဘွဲ့ရှိ ဝဂ္ဂိသခင် ထေးအပ်ခြင်း ငါးဦးတို့အား နိဗ္ဗာနပါပကံ အိုနာသေရေ ဒုက္ခဘေးမှ ကင်းဝေးရာ မမြတ်နိဗ္ဗာန်သို့ ဧကံ ဆက်ဆက် ယုံစေတထတ်သော ဓမ္မဝရံ နတ်လူဗြဟ္မာ ဆုချရေး ပစေခြင်း တငါ သတ္တသင်ခြင်း မရေတွက်လောက်အောင် လွန်စွာမုံမို့ မဂ်ဖိုလ်သိုလှောင် တရားမွန်သော အမှန်အစစ် ပေးမြတ်ဖြစ်သော တရားထူးလည်း ဖြစ်ပေတတ်သော ယံ ဓမ္မစက္ကံ သုံးဖို့ တဿနံca ပူဇော်ခြင်း ဓမ္မစကြာတရားတော်များကို အတ္ထေသယိ ရွှေဉာဏ်ကွင်းမြင်လျက် တရားဥ ဟောတော်မူလေပြီ။ Sabbadevehi အလုံးစုံသော samuddenā ဥပုသ်ပုဒ်သည် visuddhina အပေါင်းတို့သည် နိုင်တည်တံ့ လွန်စွာစုံမဲ့ လိုလားနှစ်သက်အပ်သော sabbasamparittārakaṃ သံသ ပစ္စုပ္ပန် လောကု လောကီ နှစ်လီဖြစ်ခြင်း အစဉ်စဉ်တို့ကို အပြီးတန်စေတတ်သော taṃ dhammasaggaṃ သုံးတိုင်ပုံသူ လမ်းလူဖြတ်မှ သုံးလွှာလိုလား ထိုဓမ္မစကြာတရားတော်များကို ဟေ ကျေးဇူးတခင် ထိုအရှင် သွန်သင်ညွှန်ပြ ဩဝါဒဖြင့် နေကြကုန်လေ မိတ်ဆွေအပေါင်း ဩ သူတော်ကောင်းတို့။ Mayaṃ အမှန် licchitayāna ကို တန်ရာနယ်ကို မျက်မှောက်ထင်ထင် အိပ်မက်တွင်မြင် မမြင်ရသမူ အကြောင်းကျိုးဆောင် ယခုတိုင် သံသရာမှ တချမ်းချမ်းလေးက မြုပ်နေကြရသည် dukkhadesa အကျွန်ုပ်ဒုက္ခကောင် ကျွန်ုပ်တို့သည် maggaphaladukkhadāya ပဉ္စ ငါး အင်း ထေ အရှင်တို့ကဲ့သို့ စိတ်တည်ညွှန်ရှင် မဂ်ဖိုလ်ရတနာမြတ်ရှင်သာကို ကောင်းစွာရကြခြင်းအကျိုးငှာ Paṇāma ကပ္ပကပ္ပ သင်္ချာသင်္ချာ အလွန်ကြာမှ တခါတနေ့ နာယပင်မှုအကြောင်းပြု၍ ယခုသေချာ ညီညာဖြာဖြာ ကောင်းစွာညွှန်တွား ရောဖြောင့်သရေစေကြပါကုန်စို့။ Bhante Mahākassapa အရှင်ဘုရား မေ ဘုရားတပည့်တော် အာနန္ဒာသည် ဘဂဝတော မြတ်စွာဘုရား၏ အထံတော်မှ ဧဝံ ဤသို့ သုတ္တံ နာကြား မှတ်သက်လျက်ပါသည်။ ဧကံ သမယံ အခါတစ်ပါး၌ ဘဂဝါ မြတ်စွာဘုရားသည် ဗာရာဏသီယံ ဗာရာဏသီပြည်၏ အနီးဖြစ်သော ဣတိပသနေ ဣတိပသန အမည်ရသော မင်္ဂလာရေ သားသမင်းတော်အား ပင်မေး မေးရာဖြစ်သော မင်္ဂလာ ရန်ကုန် သာမော အင်းကျင်းတို့၌ ဝိဟာရတိ သီတင်းသုံးနေတော်မူ၏။ တတြ ထိုအခါ၌ ဘဂဝါ မြတ်စွာဘုရားသည် ပိဿဝဂ္ဂိယံ ပိဿဝဂ္ဂိ အမည်ရှိသော ဘိက္ခုရဟန်းတော်တို့ကို အာမန္တေတိ မိန့်တော်မူပြီး ဘိက္ခဝေ ရဟန်းတော်ထွေ နှစ်ပါးကုန်သော ဣမေ အတ္တ ဤအစုအဖွဲ့တို့ကို ပဗ္ဗစ္စံတေန ရသေ့ရဟန်းအဖြစ်သော ကရောက်ခဲ့သူသည် နသင် ဝိတပ္ပ မမှီဝဲထိုက်ကုန်။ ဒွေ နှစ်မျိုးတို့ဟူသည် ကတမေ အဘယ်သို့နည်းဟုမူကား ဟိနော ယုတ်ညံ့သော ဂမ္မော ရွာနယ်ဖြစ်သော ဝါ ရွာနေသူတို့၏ ဥစ္စာဖြစ်သော ပုထုဇနိကို ပုထုဇဉ်လူအပေါင်းသည် အလင်းအကျက် ကျက်အပ်သော အနာရိယုံ ကိလေသာတို့မှ မကွေးမကွာသဖြင့် မသန့်ရှင်းမစင်ကြယ်သော ဝါရိယတို့၏ ဥစ္စာမဟုတ်သော အနတ္ထသံဟိတော စီးပွားနှင့် မစခြင်းသော ကာမေသု ဝတ္ထုအာရုံ ကာမဂုဏ်တို့၌ ယောဇာယံ ကာမသုက္ခလိကနုယောဂော အကျင့်ကဲ့သို့သော ကိလေသာကာမနှင့် ယှဉ်သောချမ်းသာကို အဖန်ဖန်အားထုတ်ရခြင်းသည်၎င်း၊ ဒုက္ခ ဆင်းရဲကြောင့်ဖြစ်သော အနာရိယုံ ကိလေသာတို့မှ မကွေးမကွာသဖြင့် မသန့်ရှင်းမစင်ကြယ်သော ဝါရိယတို့၏ ဥစ္စာမဟုတ်သော အနတ္ထသံဟိတော စီးပွားနှင့်မယှဉ်သော ယောဇာယံ အတ္တကိလေမထာနုယောဂော အကျင့်ကဲ့သို့သော ဤခန္ဓာကို ပင်ပန်းကြောင်းအကျင့်ကို အဖန်ဖန်အားထုတ်ကြပါပြီတည်း။ ဘိက္ခဝေ ရဟန်းတော် ဥပုသ်နှစ်ပါးကုန်သော ဣတေ အန္တေ ဤအဖွဲ့အစုတို့ကို အနုပကမ္မ မကရောက်ကြမူ၍ တထာဂတေ ငါဘုရားရှင်သည် အဘိသမ္ဗုဒ္ဓ ထိုထွန်း၍ သိတော်မူအပ်ပြီးသော မဇ္ဈိမ အလယ်အလတ်ဖြစ်သော ပဋိပဒါအကျင့်သည် စက္ခုကရဏီ ပညာစက္ခုပြုနိုင်၏။ ဉာဏကရဏီ အသိဉာဏ်ဉာဏ်ကိုပြုနိုင်၏။ ဥပသမယ ကိလေသာတို့၏ ငြိမ်းအေးခြင်းငှာ ဝါ ဥပသေတိ နိဗ္ဗာန်ရသောငှာ အဘိညာယ သစ္စာလေးပါးကို ထိုထွန်း၍ သိခြင်းငှာ Sammodāya သစ္စာလေးပါးကို ကောင်းစွာသိခြင်းငှာ Nibbānāya နိဗ္ဗာန်အကျိုးငှာ Saṃvattanti ဖြစ်၏။ Bhikkhave ရဟန်းတော် တထာဂတေန မြတ်စွာဘုရားသည် abhisambuddhā abhisambuddhā ထိုထွန်း၍ သိအပ်ပြီးသော Maksimo အလင်းအလတ်ဖြစ်သော ယပဋိက္ခာ အကျင့်မြတ်သည် ယံ မဇ္ဈိမပဋိက္ခာ အကျင့် မဇ္ဈိမပဋိက္ခာ အကျင့်မြတ်သည် Cakkhukaraṇī ပညာမျက်စိကိုပြုနိုင်၏။ Ñāṇakaraṇī အသိဉာဏ်ကိုပြုနိုင်၏။ Upasamāya ကိလေသာတို့၏ ငြိမ်းငြိမ်းခြင်းငှာ Abhiññāya သစ္စာလေးပါးကို ထိုးထွင်း၍ သိခြင်းငှာ Sammodāya သစ္စာလေးပါးကို ကောင်းစွာသိခြင်းငှာ Nibbānāya နိဗ္ဗာန်ကို အကျိုးပြုခြင်းငှာ Saṃvattanti ဖြစ်၏။ တံ ထိုမဇ္ဈိမပဋိပဒါ အကျင့်မြတ်ဟူသည် Katamāsā abhidhipāṇi အရိယကိလေသာတို့မှ ကင်းဝေးသော ဝါ ကိလေသာတို့မှ ကင်းဝေးသဖြင့် ဖြူစင်သန့်ရှင်းသော အဋ္ဌင်္ဂိကော ခြေပါသော အင်္ဂါရှိသော Ayameva မေကို ဤမေသည်လည်း သေယဋ္ဌိတံ ထိုအရိယအဋ္ဌင်္ဂိကမေဟူသည် အဘိနိ သမ္မာဒိဋ္ဌိ သမ္မာဒိဋ္ဌိ ကောင်းစွာသိမြင်သော သဘောတရားသည်၎င်း သမ္မာသင်္ကပ္ပော ကောင်းစွာကြံစည်တတ်သော သဘောတရားသည်၎င်း သမ္မာဝါစာ ကောင်းစွာပြောဆိုသော သဘောတရားသည်၎င်း သမ္မာကမ္မန္တော ကောင်းစွာပြုလုပ်သော သဘောတရားသည်၎င်း သမ္မာအာဇီဝော ကောင်းစွာအသက်မွေးကြောင်း သဘောတရားသည်၎င်း သမ္မာဝါယာမော ကောင်းစွာအားထုတ်တတ်သော သဘောတရားသည်၎င်း သမ္မာသတိ ကောင်းစွာအမှတ်ရသော သဘောတရားသည်၎င်း သမ္မာသမာဓိ ကောင်းစွာစိတ်ကိုထားကြောင်းဖြစ်သော သဘောတရားသည်၎င်း Bhikkhave ရဟန်းတို့ ကတေန မြတ်စွာဘုရားသည် တထာဂတေန မြတ်စွာဘုရားသည် Abhisambodhiya abhisambodhiya ထိုးထွင်း၍ သိပြီးအပ်သော မဇ္ဈိမယာ အလင်းအလတ်ဖြစ်သော ပရိပရာ အကျင့်သည် ယံ မဇ္ဈိမပရိပရာ အကျင့် မဇ္ဈိမပရိပရာ အကျင့်မြတ်သည် Cakkhukaraṇī ပညာမျက်စိကို သိနှင့်ပြုနိုင်၏။ Ñāṇakaraṇī အသိဉာဏ်ကိုပြုနိုင်၏။ Upasamāya ကိလေသာတို့၏ ငြိမ်းအေးခြင်းငှာ Abhiññāya သစ္စာလေးပါးကို ထိုးထွင်း၍ သိခြင်းငှာ Sammodhāya သစ္စာလေးပါးကို ကောင်းစွာသိခြင်းငှာ Nibbānāya နိဗ္ဗာန်ကို အကျိုးပြုခြင်းငှာ Saṃvattanti ဖြစ်၏။ တံ ထိုအကျင့်မြတ်ဟူသည် ayaṃ ဤသည်တို့ပင်တည်း။ Bhikkhave ရဟန်းတို့ idaṃ ခော ပန ဤမင်းတော်မူအပ်လတံၤသည်ကား dukkhaṃ ဒုက္ခဖြစ်သော ဝါ စက်ဆုပ်အပ်သော အချည်းနှီးသာဖြစ်သော ariyasaccaṃ အရိယသစ္စာ ပါပေတည်း။ ဝါ အရိယတို့သည် ထိုးထွင်း၍ သိအပ်သော အမှန်တရားပါပေတည်း။ Jātipi paṭisandhi နေရခြင်းသည်လည်း ဒုက္ခဆင်းရဲကြောင်းတည်း။ Jarāpi ယိုယိုယိုယွင်းခြင်း အိုရခြင်းသည်လည်း ဒုက္ခဆင်းရဲခြင်းပါပေတည်း။ Byādhipi မနမကျန်းမမာ ဖျားနာရခြင်းသည်လည်း ဒုက္ခဆင်းရဲကြောင်းပါပေတည်း။ Maraṇampi သုတိမန္နေ သေရခြင်းသည်လည်း ဒုက္ခဆင်းရဲကြောင်းပါပေတည်း။ Appiyehi မချစ်မနှစ်သက်အပ်သော သတ္တဝါ သင်္ခါရတို့နှင့် သမ္ပယောဂော အတူတကွ ပေါင်းစုံရခြင်းသည်လည်း ဒုက္ခဆင်းရဲကြောင်းပါပေတည်း။ Piyehi ချစ်ရနှစ်သက်အပ်သော သတ္တဝါတို့နှင့် ဝိပ္ပယောဂော ကွဲကွင်းရခြင်းသည်လည်း ကွဲကွာရခြင်းသည်လည်း ဒုက္ခဆင်းရဲကြောင်းပါပေတည်း။ Yampi အကြင် လောကတရားဖြင့်လည်း issitaṃ မရနိုင်သောအရာ အလိုရှိသောသူသည် အဝ အလိုရှိပါလျှင် Nābhirati မရ tampi ထိုမရနိုင်သောအရာကို အလိုရှိကြောင်း လောဘတရားသည်လည်း ဒုက္ခဆင်းရဲကြောင်းပါပေတည်း။ Saṅkhittena အကျဉ်းအားဖြင့် ဘီဇငါးပါးကုန်သော Upādānakkhandhā ဥပါဒံတို့၏ အာရုံဖြစ်သော ခန္ဓာတို့သည် ဒုက္ခ ဆင်းရဲကြောင်း တရား လိုပါပေတည်း။ Bhagave ရဟန်းတော် idaṃ kho pana ဤမိန့်တော်မူအား လတံ သည်ကား dukkhasamudayo ကံကိလေသာ ကြွင်းမဲအကြောင်းနှင့် ပေါင်းမြင်အပ်သော ဒုက္ခ၏ အကြောင်းဖြစ်သော အရိယသစ္စာ အရိယသစ္စာတရားပါပေတည်း။ Yā yā taṇhā အကြင်ကဲ့သို့သော တဏှာသည် ponobbhavikā တဖန်ဘဝကို ပြုပြင်ခြင်း အလေ့ရှိ၏။ Nandirāgasahagatā ဂတရူပရုံ စသည်တို့၏ နှစ်သက်၍ တမဲတတ်သည့် အဖြစ်နှင့်တကွ ဖြစ်တတ်၏။ Tatra tatra ထိုဘဝမှ ထိုထိုအာရုံ၌ abhinanditi အလွန်နှစ်မြတ်နှစ်သက်တတ်၏။ Seyyathīdaṃ ထိုတဏှာဟူသည် အဘယ်ပါနည်း kāmataṇhā ငေါဖြာအာရုံ ကာမဂုဏ်တို့၌ တမဲနှစ်သက်တတ်သော ကာမတဏှာသည်၎င်း၊ bhavataṇhā ရူပရုံ ကာရုံ စသည်တို့ကို မှီဝဲသတ္တတဒိဋ္ဌိနှင့်တကွ ဖြစ်သော တဏှာသည်၎င်း၊ vibhavataṇhā ထိုရူပစသော အာရုံသည် ပျက်၏ဟုဖြစ်သော ဥစ္សេဒဒိဋ္ဌိနှင့်တကွ ဖြစ်သော တဏှာသည်ပင်တည်း။ Bhagave ရဟန်းတော် idaṃ kho pana ဤသို့မိန့်အပ်လတံသော တရားသည်ကား dukkhanirodho ဒုက္ခ၏ ချုပ်ရာဖြစ်သော ဝ ဒုက္ခ၏ ချုပ်ကြောင်းဖြစ်သော အရိယသစ္စာ တတတ အရိယသစ္စာ အရိယသစ္စာပါပေတည်း။ Tatreva taṇhāya ထိုတဏှာသုံးမျိုး၏ပင် yo aseso virāganirodho အကြင် အရဟတ္တမဂ် အကြွင်းအမြတ်မရှိအောင် ချုပ်ငြိမ်းရာ နိဗ္ဗာန်သည် yo saṅgho အကြင် စွဲအားရာ နိဗ္ဗာန်သည် yo paṭinissaggo အကြင် လွှတ်အားရာ နိဗ္ဗာန်သည် yā vimutti အကြင် လွှတ်အားရာ နိဗ္ဗာန်သည် yo ālambho အကြင် ကင်းငြိမ်းခြင်းမရှိရာ နိဗ္ဗာန်သည် atthi ရှိ၏။ Idaṃ ဤနိဗ္ဗာန်သည် dukkhanirodho ဒုက္ခ၏ ချုပ်ရာဖြစ်သော အရိယသစ္စာ အရိယသစ္စာပါပေတည်း။ Bhagave ရဟန်းတော် idaṃ kho pana ဤသည်ကား dukkhanirodhagāminī paṭipadā ဒုက္ခ ဒုက္ခဂာမိ dukkhanirodhagāminī ဒုက္ခ၏ ချုပ်ရာနိဗ္ဗာန်သို့ အာရုံပြုသောအားဖြင့် သွားတတ်သော ပဋိပဒါ အကျင့်ဖြစ်သော အရိယသစ္စာ အရိယသစ္စာပါပေတည်း။ အရိယော ကိလေသာတို့မှ ဝေးကွာသော အဋ္ဌင်္ဂိကော ခြောက်ပါးသော အင်္ဂါရှိသော ayameva maggo ဤမဂ်သည်တို့ပင်တည်း။ Seyyathīdaṃ ထိုအရိယ အဋ္ဌအင်္ဂမဂ်ဟူသည် အဘယ်ပါနည်း သမ္မာဒိဋ္ဌိ ကောင်းစွာသိမြင်တတ်သော သဘောတရားသည်၎င်း၊ သမ္မာသင်္ကပ္ပော ကောင်းစွာကြံစည်တတ်သော သဘောတရားသည်၎င်း၊ သမ္မာဝါစာ ကောင်းစွာပြောဆိုကြောင်းဖြစ်သော သဘောတရားသည်၎င်း၊ သမ္မာကမ္မန္တော ကောင်းစွာပြုလုပ်သော သဘောတရားသည်၎င်း၊ သမ္မာအာဇီဝ ကောင်းစွာအသက်မွေးကြောင်း သဘောတရားသည်၎င်း၊ သမ္မာဝါယာမော ကောင်းစွာအားထုတ်သော သဘောတရားသည်၎င်း၊ သမ္မာသတိ ကောင်းစွာအမှတ်ရတတ်သော သဘောတရားသည်၎င်း၊ သမ္မာသမာဓိ ကောင်းစွာထိုးထွင်း၍ သိကြောင်းဖြစ်သော သဘောတရားသည်၎င်း။ Bhagave ရဟန်းတော် idaṃ ဤတရားတော်သည် ဒုက္ခ ဒုက္ခဖြစ်သော အရိယသစ္စာ အရိယသစ္စာပါပေတည်း။ Iti ဤသို့ မေ ငါ၏ဝါ ငါဘုရားသည် ပုဗ္ဗေ ရှေ့၌ အနနုတ္တေသု တဆင့်စကားမကြားအပ်ဘူးကုန်သော ဓမ္မေသု သစ္စာလေးပါးတရားတော်၌ စက္ခု ဉာဏ်စက္ခု ဥဒပ္ပတ္တိ ထင်ရှားဖြစ်ပြီ။ ဉာဏံ သိတတ်သောဉာဏ်သည် ဥဒပ္ပတ္တိ ထင်ရှားဖြစ်ပြီ။ ပညာ အဖြာအဖြင့် သိတတ်သောပညာသည် ဥဒပ္ပတ္တိ ထင်ရှားဖြစ်ပြီ။ ဝိဇ္ဇာယ ထိုးထွင်း၍ သိတတ်သောဉာဏ်ဝိဇ္ဇာသည်လည်း ဥဒပ္ပတ္တိ ထင်ရှားဖြစ်ပြီ။ အာလောကော ဉာဏ်အလင်းရောင်သည်လည်း ဥဒပ္ပတ္တိ ထင်ရှားဖြစ်ပြီ။ Bhagave ရဟန်းတော် ဒုက္ခ ဒုက္ခဖြစ်သော တံ ဣဒံ အရိယသစ္စာ ထိုကဲ့သို့ အရိယသစ္စာကို ပရိညံ ပိုင်းခြား၍ သိတတ် သိတတ်၏။ Iti ဤသို့ မေ ငါ၏ဝါ ငါသည် ပုဗ္ဗေ ရှေ့၌ အနနုတ္တေသု တဆင့်စကားမကြားဘူးအပ်ကုန်သော ဓမ္မေသု သစ္စာလေးပါးတရားတော်၌ စက္ခု ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ ပညာ အဖျားအားဖြင့် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā ထောထွင်း၍ သိတတ်သော ဝိဇ္ဇာဉာဏ်သည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ dukkhaṃ ဒုက္ခဖြစ်သော taṃ idaṃ ariyasaccaṃ ထိုကဲ့သို့သော အရိယသစ္စာကို pariññātaṃ ပိုင်းခြား၍ သိအပ်ပြီ။ Iti ဤသို့ me ငါ ī ဧဝ ငါသည် pubbe ယိင်းအနနုတ္တေသု တဆင်စကား မကြားဘူးအပ်ကုန်သော ဓမ္မေသု သစ္စာလေးပါးတရားတို့၌ cakkhu ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်ကုန်သောဉာဏ်သည်လည်း udapādi ထင်ရှားဖြစ်ပြီ။ ပညာ အဖျားအားဖြင့် သိတတ်သောပညာသည်လည်း udapādi ထင်ရှားဖြစ်ပြီ။ Vijjā ထောထွင်း၍ သိတတ်သောဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်ရောင်အလင်းသည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ idaṃ dhammasaccaṃ ဤသဘောတရားသည် dukkhasamudayaṃ ဒုက္ခ၏အရိယသစ္စာ အရိယသစ္စာပါပေတည်း။ Me ငါ ī ဧဝ ငါသည် pubbe ယိင်းအနနုတ္တေသု တဆင်စကား မကြားဘူးအပ်ကုန်သော ဓမ္မေသု သစ္စာလေးပါးတရားတို့၌ cakkhu ဉာဏ်စက္ခုသည် udapādi ထင်ရှားဖြစ်၏။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ ပညာ အဖျားအားဖြင့် သိတတ်သောပညာသည် udapādi ထင်ရှားဖြစ်ပြီ။ Vijjāya ထောထွင်း၍ သိတတ်သောဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်၏အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ bhikkhave ရဟန်းတို့ dukkhasamudayaṃ ဒုက္ခ၏အကြောင်းဖြစ်သော taṃ idaṃ ariyasaccaṃ အရိယသစ္စာကို pahātabbaṃ ပယ်ထိုက်၏။ Iti ဤသို့ me ငါ ī ငါသည် pubbe ယိင်းအနနုတ္တေသု တဆင်စကား မကြားဘူးအပ်ကုန်သော ဓမ္မေသု သစ္စာလေးပါးတရားတို့၌ cakkhu ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ Paññāya အဖျားအားဖြင့် သိတတ်သောပညာသည်လည်း udapādi ထင်ရှားဖြစ်ပြီ။ Vijjāya ထောထွင်း၍ သိတတ်သောဉာဏ် ဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ dukkhasamudayaṃ ဒုက္ခ၏အကြောင်းဖြစ် taṃ idaṃ ariyasaccaṃ ဤသစ္စာတရား အရိယသစ္စာကို pahīnaṃ ပယ်အပ်ပြီ။ Iti ဤသို့ me ငါ ī ဧဝ ငါသည် pubbe ယိင်းအနနုတ္တေသု တဆင်စကား မကြားဘူးအပ်ကုန်သော ဓမ္မေသု သစ္စာလေးပါးတရားတို့၌ cakkhuṃ ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည်လည်း udapādi ထင်ရှားဖြစ်ပြီ။ Paññāya အဖျားအားဖြင့် သိတတ်သောပညာသည်လည်း udapādi ထင်ရှားဖြစ်ပြီ။ Vijjāya ထောထွင်း၍ သိတတ်သောဉာဏ်ဝိဇ္ဇာသည် udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ idaṃ saccaṃ ဤတရားသည် dukkhanirodhaṃ ဒုက္ခ၏ချုပ်ရာဖြစ်သော ariyasaccaṃ အရိယသစ္စာပါပေတည်း။ Iti ဤသို့ me ငါ ī ဧဝ ငါသည် pubbe ယိင်းအနနုတ္တေသု တဆင်စကား မကြားဘူးအပ်ကုန်သော ဓမ္မေသု သစ္စာလေးပါးတရားတို့၌ cakkhu ဉာဏ်စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည်လည်း udapādi ထင်ရှားဖြစ်ပြီ။ Paññāya အဖျားအားဖြင့် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā ထောထွင်း၍ သိတတ်သောဉာဏ်ဝိဇ္ဇာသည် udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ dukkhanirodhaṃ ဒုက္ခ၏ချုပ်ရာဖြစ်သော taṃ idaṃ ariyasaccaṃ ဤအရိယသစ္စာကို sacchikaraṃ ပါမျက်မှောက်ပြုအပ် မျက်မှောက်ပြုထိုက်၏။ Iti ဤသို့ me ငါ ī ဧဝ ငါသည် pubbe ယိင်းအနနုတ္တေသု တဆင်စကား မကြားဘူးအပ်ကုန်သော ဓမ္မေသု သစ္စာလေးပါးတရားတို့၌ စက္ခု စက္ခုဉာဏ်သည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ Paññā အပြားအပြင် သိတတ်သောပညာသည်လည်း udapādi ထင်ရှားဖြစ်ပြီ။ Vijjā ထိုထွင်း၍ သိတတ်သောဉာဏ် ဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ dukkhanirodhaṃ ဒုက္ခ၏ချုပ်ရာဖြစ်သော taṃ idaṃ ariyasaccaṃ ဤအရိယသစ္စာကို sacchikaraṇaṃ မျက်မှောက်ပြုအပ်ပြီ။ Iti ဤသို့ me ငါ၏ဝါ ငါသည် pubbe ရှိ၌ ananussutesu တဆင့်စကား မကြားဘူးအပ်ကုန်သော dhammesu သစ္စာလေးပါးတရားတို့၌ cakkhuññāṇaṃ စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ Paññāya အပြားအပြင် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā ထိုထွင်း၍ သိတတ်သောဉာဏ် ဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ idaṃ dhammasaccaṃ ဤတရားသဘောသည် dukkhanirodhagāminī paṭipadā ဒုက္ခ၏ချုပ်ငြိမ်းရာဖြစ်သော အရိယသစ္စာ အရိယသစ္စာပါပေတည်း။ Me ငါ၏ဝါ ငါသည် pubbe ရှိ၌ ananussutesu တဆင့်စကား မကြားဘူးအပ်ကုန်သော dhammesu သစ္စာလေးပါးတရားတို့၌ cakkhuññāṇaṃ စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည်လည်း udapādi ထင်ရှားဖြစ်ပြီ။ Paññāya အပြားအပြင် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā ထိုထွင်း၍ သိတတ်သောဝိဇ္ဇာဉာဏ်သည် udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ dukkhanirodhagāminī paṭipadā ဒုက္ခ၏ချုပ်ငြိမ်းရာအကြောင်းဖြစ်သော taṃ idaṃ ariyasaccaṃ ဤအရိယသစ္စာကို bhāvetabbaṃ မိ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 ၏သန္တာန်၌ဖြစ်စေထိုက်၏ဝါ ပွားစေထိုက်၏။ Iti ဤသို့ me ငါ၏ဝါ ငါသည် pubbe ရှိ၌ ananussutesu တဆင့်စကား မကြားဘူးအပ်ကုန်သော dhammesu သစ္စာလေးပါးတရားတို့၌ cakkhuññāṇaṃ စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည် udapādi ထင်ရှားဖြစ်ပြီ။ Paññā အပြားအပြင် သိသောပညာသည် udapādi ထင်ရှားဖြစ်ပြီ။ Vijjā ထိုထွင်း၍ သိတတ်သောဉာဏ် ဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ dukkhanirodhagāminī ဒုက္ခ၏ချုပ်ငြိမ်းရာဖြစ်သော အရိယသစ္စာတို့လည်း taṃ bhāvetabbaṃ မိမိသန္တာန်၌ ဖြစ်စေအပ်ဝါ ပွားစေအပ်ပြီ။ Iti ဤသို့ me ငါ၏ဝါ ငါသည် pubbe ရှိ၌ ananussutesu တဆင့်စကား မကြားဘူးအပ်ကုန်သော dhammesu သစ္စာလေးပါးတရားတို့၌ cakkhuññāṇaṃ စက္ခုသည် udapādi ထင်ရှားဖြစ်ပြီ။ Ñāṇaṃ သိတတ်သောဉာဏ်သည်လည်း udapādi ထင်ရှားဖြစ်ပြီ။ Paññā အပြားအပြင် သိတတ်သောပညာသည် udapādi ထင်ရှားဖြစ်ပြီ။ Vijjā ထိုထွင်း၍ သိသောဝိဇ္ဇာသည်လည်း udapādi ထင်ရှားဖြစ်ပြီ။ Āloko ဉာဏ်အလင်းရောင်သည်လည်း udapādi ထင်ရှားဖြစ်ပြီ။ Bhikkhave ရဟန်းတို့ yāvakīvañca အကြိမ်မျှလောက်သော ကာလပတ်လုံး me ငါ၏စတု သု လေးပါးကုန်သော imesu ariyasaccesu ဤအရိယသစ္စာတို့၌ evaṃ ဤသို့ tiparivaṭṭaṃ သစ္စာဉာဏ် ကိစ္စဉာဏ် ကတဉာဏ်အားဖြင့် သုံးပါးလည်းဖြင့် အပြင်ရှိသော dvādasākāraṃ 12 ပါးသော အခြင်းအရာရှိသော yathābhūtaṃ မဖောက်မပြန် ဟုတ်မှန်သော ဟုတ်မှန်သော ñāṇa dassanaṃ ဉာဏ်အမြင်သည် သုဝေ သုတ်တည်းအလွန် သင်ချင်းဆင်ခြင်သည်လည်း na hoti မဖြစ်သေး။ Bhikkhave ရဟန်းတို့ tāva ထိုမျှလောက်သော ကာလပတ်လုံး ကာလပတ်လုံး ahaṃ ငါသည် sadevake အောက်နတ်ပြည်ငါး ဌာနတို့နှင့်လည်းတကွဖြစ်သော samārake နတ်ဗြဟ္မာတို့၏သေယဝဿဝတီ နတ်ပြည်နတ်အပေါင်းနှင့်လည်းတကွဖြစ်သော sabrahmalokā ဗြဟ္မာ 20 နှင့်လည်းတကွဖြစ်သော Loke odhakattā လောက၌၎င်း၊ taṃ samaṇabrāhmaṇiyā သာသနာတို့၏ ဆန့်ကျင်ဘက်ဖြစ်သော သမဏဗြဟ္မဏ မကောင်းမှုတို့ကို ညှဉ်းဆဲပြီးသော သမဏ မကောင်းမှုတို့ကို မျိုပြီး သမဏတို့နှင့်လည်းတကွဖြစ်သော tadevamanussāya sambuddhena ဟူသော မင်း ကျွမ်းသောသူတို့နှင့်လည်းတကွဖြစ်သော pasāya သတ္တဝါအပေါင်းတို့၌၎င်း anuttaraṃ မိမိထက်မြတ်သော တရားမရှိသော ဘဝအမွေမြတ်ဆုံးဖြစ်သော သမ္မာသမ္ဗောဓိ မဖောက်မပြန် အမှန်ကို ထိုးထွင်းနိုင်ခြင်းရှိသော အရဟတ္တမဂ်ဉာဏ်ကို ဝါချီးမွမ်းသော ကောင်းမြတ်သော အရဟတ္တမဂ်ဉာဏ်ကို abhisamuddaṃ ထိုးထွင်း၍ သိပြီး iti ဤသို့ neva paññāti ဝန်ခံတော်မူခဲ့ပြီ။ Bhagave ရဟန်းတော် yāva ကို အကျဉ်သို့သော သဘောရှိသော၊ yāva ကို အကျဉ်သို့သော သဘောရှိသော မင်းငါ၏ စတု သို့ လှည့်ပတ်ကုန်သော imesu ariyasaccesu ဤအရိယသစ္စာတို့၌ evaṃ ဤသို့ dvadvadiyā ñāṇadassana dvadvadiyā ñāṇadassanapariveda ဉာဏ်သစ္စာဉာဏ် ကထာဉာဏ် သစ္စာဉာဏ် သစ္စာဉာဏ် ကိစ္စာဉာဏ် ကထာဉာဏ်အားဖြင့် ပိုင်းခြားဝေတိသော dvādasa 12 ပါးသော အခြားမြတ်မရှိသော yathābhūtaṃ မဖောက်မပြန် ဟုတ်မှန်စွာသိအပ်သော ဉာဏ်အမြင်လည်းရှိကြသော ñāṇadassana ဉာဏ်ကိုလည်း hoti သိတော်မူပြီး bhagave ရဟန်းတော် atha ထိုညမှာ မျဉ်းစေ ဆင်းကျယ်ရလည်းဖြစ်သော ထိုအခါမှ နောက်၌ ahaṃ ငါသည် tadeva ကဲ အာဏာဖြင့် ငါထံနှင့်လည်းတကွဖြစ်သော samārake နတ်ဗြဟ္မာတို့၏ တေယဝဇ္ဇဝတ္တိ နတ်ပြည်နတ်ဗြဟ္မာအပေါင်းနှင့်လည်းတကွဖြစ်သော sabrahmaṇake နတ်ဗြဟ္မာနတ်စဉ်နှင့်လည်းတကွဖြစ်သော loke သတ္တလောက၌၎င်း sassamaṇabrāhmaṇiyā သာသနာတော်၏ ဆန့်ကျင်ဘက်ဖြစ်သော သမဏဗြဟ္မဏ မကောင်းမှုတို့ကို ညှဉ်းဆဲပြီးသော သမဏ မကောင်းမှုတို့ကို မျိုပြီးသော သမဏတို့နှင့်လည်းတကွဖြစ်သော tadevamanussāsambuddhena ဟူသော မင်းကျွမ်းသောသူတို့နှင့်လည်းတကွဖြစ်သော pasāya သတ္တဝါအပေါင်းတို့၌၎င်း anuttaraṃ မိမိထက်လွန်မြတ်သော တရားမရှိသော ဝါအမြတ်ဆုံးလည်းဖြစ်သော သမ္မာသမ္ဗောဓိ မဖောက်မပြန် အမှန်တန်သိစွမ်းနိုင်သော အရဟတ္တမဂ်ဉာဏ်ကို ဝါချီးမွမ်းအပ်ကုန်သော ကောင်းမြတ်သော အရဟတ္တမဂ်ဉာဏ်ကို abhisambodhitvā ထိုးထွင်းပြီး၍ iti ဤသို့ neva paññāti ဝန်ခံတော်မူပြီ။ Me ငါ၏ dassanaṃ သိမြင်အပ်သော ဉာဏစ္စ ပဉ္စဝေက္ခဏဉာဏ်သည်၎င်း udapādi ထင်ရှားဖြစ်ပြီး me ငါ၏ vimutti အရဟတ္တဘဝကို anupādiṃ အဆန့်ကျင်ဘက်တရားတို့သည် မဖျက်ဆီးရ မဖျက်ဆီးနိုင် ayaṃ ဤပဋိသန္ဓေတည်နေရခြင်းသည်လည်း antimā အဆုံးဖြစ်သော jāti ပဋိသန္ဓေတည်နေရခြင်းသည် idāni idāni ယခုအခါ၌ punabbhavo ထပ်ဖန်ဘဝသစ်သည် natthi မရှိတော့ပေ iti ဤသို့ udapādi ထင်ရှားဖြစ်၏။ Iti ဤသို့ bhagavā မြတ်စွာဘုရားသည် āmanteti မိန့်တော်မူပြီး etaṃ ဤသစ္စာစကားကို bhagavā မြတ်စွာဘုရားသည် ဩဇာ မိန့်တော်မူပြီး pañcavaggiya ငါးဦးကုန်သော ဘိက္ခုရဟန်းတို့သည် attamānā မိမိစိတ်ရှိကုန်သည်ဟု တွာဖြစ်၍ bhagavato မြတ်စွာဘုရား၏ bhāsitaṃ ဟောတော်မူအပ်သော တရားတော်ကို ဝါ ဓမ္မစကြာ ဓမ္မစက္ကပဝတ္တနသုတ်တော်ကို abhinandunti evametaṃ bhagavantaṃ evametaṃ sugataṃ ဟု ကောင်းချီးပြုလျက် နှစ်သက်ဝမ်းမြောက်ကြကုန်ပြီ။ Iti sammānāveyyakāraṇīyaṃ ဤဂါထာမှပဲ သက်သက်သော ဓမ္မစက္ကပဝတ္တနသုတ်တော်ကို bhaṇāmāno ဟောတော်မူအပ်သော āyasmā Koṇḍañño အရှင်ကွဏ္ဍည၏ veraraṃ ကင်းသော apāyaniyasato မြူမရှိသော apāyasaniyakārakaṃ မြူတင့်ကင်းသော vimuttiyaṃ ကင်းသော diṭṭhi vicikicchā ဟူသော ညစ်ကြွေ့မရှိသော ဓမ္မစက္ခုသစ္စာလေးပါးတရားကိုသိသော သောတာပတ္တိမဂ် သောတာပတ္တိဉာဏ်မျက်စိသည် ဥဒပာတိ ထင်ရှားဖြစ်ပြီ။ ကိဉ္အဘေဓော သစ္စာလေးပါးတရားဖြစ်သော သောတာပတ္တိမဂ်ဉာဏ်မျက်စိသည် အဘယ်သို့ထင်ရှားဖြစ်သနည်း။ ယံကိဉ္စိ အမှတ်မထင် အလုံးစုံမရှိသောတရားသည် သမုဒယဓမ္မံ ဖြစ်ခြင်းသဘောရှိ၏။ သဗ္ဗံ အလုံးစုံသော တံ ထိုတရားမှန်သမျှတို့သည် နိရုဒ္ဓဓမ္မံ ချုပ်ငြိမ်းရာဖြစ်သောသဘောရှိ၏။ ဣတိ ဤသို့ ဥဒပာတိ ထင်ရှားဖြစ်ပြီ။ ဘဂဝတာ မြတ်စွာဘုရားသည် ဓမ္မစက္ကြာကို ဘဝတိကေ ဖြစ်တော်မူအပ်ပြီးသည်ရှိသော် ဝါ ဟောတော်မူအပ်ပြီးသော် ဘုံမာ မြေ၌ဖြစ်ကုန်သော ဝါ မြေနှင့်ဆက်စပ် အရပ်ရပ်၌နေကြကုန်သော ဒေဝါ နတ်တို့သည် သဒ္ဓန္တံ ကို နုဿ အနုဿ အမနုဿဝေတုံ တဆင့်စကား ကြားသိစေကုန်ပြီး၍ ဝါ ကြွေးကြော်ကြကုန်ပြီ။ ကိဉ္ အဘယ်သို့ အဿ မနုဿဝေတုံ အဘယ်သို့ကြွေးကြော်ကြကုန်သနည်းဟုမူကား ဘဂဝတာ မြတ်စွာဘုရားသည် ဗာရာဏသီယံ ဗာရာဏသီပြည်၌ ဣဒ္ဓပတနေ မင်္ဂလာယံ ဣဒ္ဓိပတန အမည်ရှိသော မင်္ဂလာယံ သဗ္ဗညုရိစ္ဆာ သင်္ခါရဝတ္ထု၌ သမဏေ ကေ သမဏေနဝ သမဏဟူသည်၎င်း၊ ဗြဟ္မဏေနဝ ဗြဟ္မာမည်သည်၎င်း၊ ဒေဝေန နတ်သည်၎င်း၊ မာရေနဝ မာရမင်းသည်၎င်း၊ ဗြဟ္မုဏဝ ဗြဟ္မာသည်၎င်း၊ လောကသစ္မိံ လောက၌ ကေနစိဝ တစ်စုံတစ်ယောက်သည်၎င်း၊ အပရိဝဏိယံ ဆန့်ကျင်ဘက်မဖြစ်စေအပ် ဝါ မဖြစ်စေနိုင်သော ဝါ ဆန့်ကျင်ဘက်မဖြစ် မဟောမပြောနိုင်သော အနုတ္တရံ မိမိထက် သာမြတ်သောမရှိသော ဝါ အမြတ်ဆုံးဖြစ်သော ဣဒံဓမ္မံ ဤဓမ္မစကြာကို ပဝတ္တိတံ ဖြစ်စေအပ်ပြီး ဝါ ဟောတော်မူအပ်ပြီး။ ဣတိ ဤသို့ သဆင့်စကား ကြားသိစေအပ်ပြီး ဝါ ကြွေးကြော်အပ်ကုန်ပြီ။ ဘုံမာ မြေ၌ဖြစ်ကုန်သော ဒေဝနတ်တို့၏ သဒ္ဓံ ကြွေးကြော်သံကို သုတံ ကြားရပြီး၍ စတုမဟာရာဇိက စတုမဟာရိပ်ဘုံ၌နေကြကုန်သော ဒေဝနတ်တို့သည် သဒ္ဓံ သံကို အမနုဿဝေတုံ တဆင့်စကား ကြားသိကြကုန်ပြီး ဝါ ကြွေးကြော်ကြကုန်ပြီး။ ကိဉ္ အဘယ်သို့ အမနုဿဝေတုံ အဘယ်သို့ကြွေးကြော်ကြကုန်သည်နည်းဟုမူကား ဘဂဝါ မြတ်စွာဘုရားသည် ဗာရာဏသီယံ ဗာရာဏသီပြည် ဗာရာဏသီပြည်အနီးဖြစ်သော ဣသိပတနေ သမဏေနဝ သမဏဟူသည်၎င်း၊ ဗြဟ္မဏေနဝ ဗြဟ္မာသည်၎င်း၊ ဒေဝေနဝ နတ်သည်၎င်း၊ မာရေနဝ မာရမင်းသည်၎င်း၊ ဗြဟ္မုဏဝ ဗြဟ္မာသည်၎င်း၊ လောကသစ္မိံ လောက၌ ကေနစိ တစ်စုံတစ်ယောက်သောသူသည်၎င်း၊ အပတိဝတ္တိယံ ဆန့်ကျင်ဘက်မဖြစ်စေ မဖြစ်စေနိုင်သော ဝါ ဆန့်ကျင်ဘက်မဖြစ် မဟောမပြောနိုင်သော အနုတ္တရံ မိမိထက်မြတ်သောတရားမရှိသော ဝါ အမြတ်ဆုံးဖြစ်သော ဣဒံဓမ္မံ ဤဓမ္မစကြာကို ပဝတ္တန္တိ ဖြစ်စေအပ်ဟောတော်မူအပ်ပြီး။ ဣတိ ဤသို့ သဆင့်စကား ကြားစေအပ်ကုန်ပြီး ဝါ ကြွေးကြော်အပ်ကုန်ပြီး။ စတုမဟာရာဇိက စတုမဟာရာဇ စတုမဟာရိပ်ဘုံ၌ဖြစ်ကုန်သော ဒေဝနတ်တို့ သဒ္ဓံ ကြွေးကြော်သံကို သုတံ ကြားရ၍ သာဝတိင်္စ သာဝတိန္တာဘုံ၌နေကြကုန်သော ဒေဝနတ်တို့သည် သဒ္ဓံ သံကို အမနုဿဝေတုံ တဆင့်စကား ကြားသိစေအပ်ကုန်ပြီး ဝါ ကြွေးကြော်ကြအပ်ကုန်ပြီး။ ကိဉ္ အဘယ်သို့ အဿ မနုဿဝေတုံ အဘယ်သို့ကြွေးကြော်ကြကုန်သနည်းဟုမူကား ဘဂဝတာ မြတ်စွာဘုရားသည် ဗာရာဏသီယံ ဗာရာဏသီအရပ်သို့ ဣသိပတနေ ဣသိပတန အမည်ရှိသော မင်္ဂလာယံ မင်္ဂလာဟူ အိမ်ကျင်းတော်၌ သမဏေနဝ သမဏဟူသည်၎င်း၊ ဗြဟ္မဏေနဝ ဗြဟ္မာသည်၎င်း၊ ဒေဝေနဝ နတ်တို့သည်၎င်း၊ မာရေနဝ မာရမင်းသည်၎င်း၊ ဗြဟ္မုဏဝ ဗြဟ္မာသည်၎င်း၊ လောကသစ္မိံ လောက၌ ကေနစိ တစ်စုံတစ်ယောက်သည်၎င်း၊ အပရိဝါဒိယံ ဆန့်ကျင်ဘက်မဖြစ်စေအပ် မဖြစ်စေနိုင်သော ဝါစင်းခြင်းပဲ မဟောအပ်မပြောနိုင်သော အနုတ္တရ မိမိထက် ထွက်မြတ်သော မွန်မြတ်သော အတုမရှိသော ဝါအမွန်မြတ်ဆုံးဖြစ်သော ဣဒံ ဓမ္မံ ဤဓမ္မစကြာ တရားဒေသနာတော်မြတ်ကို ပဝတ္တန္တိ ဖြစ်စေအပ်ပြီး ဝါဟောတော်မူအပ်ပြီ။ ဣတိ ဤသို့ သဇင် စက္ကာ ကြားသိဆုံး ဝါကြွေးကြော်ကြကုန်ပြီ။ သာဝတိန္ဒာ သာဝတိန္ဒာ သာဝတိန္ဒာဘုံ၌ဖြစ်ကုန်သော ဒေဝနတ်တို့သည် သာဓုကြွေးကြော်သံကို သုဝတိန္ဒာ ကြားကြကုန်ပြီ၍၊ ယမ ယမဘုံ၌ဖြစ်နေကြကုန်သော ဒေဝနတ်တို့သည် သာဓုသံကို အမနုဿဝေတုံ သဇင် စက္ကာ ကြားနာကြကုန်ပြီ။ ဝါကြွေးကြော်ကြကုန်ပြီ။ ကံ အဘယ်သို့ အမနုဿဝေတုံ အဘယ်သို့ သဇင် စက္ကာ ကြွေးကြော်ကြကုန်သနည်းဟုမူကား၊ ဘဂဝတာ မြတ်စွာဘုရားရှင်ကိုယ်တော်မြတ်ကြီးသည် ဗာရာဏသီယံ ဗာရာဏသီအမည်ရှိသော ဣသိပသနေ ဣသိပသန မည်ရသော မင်္ဂလာရေ မင်္ဂလာဟူသော ကုသိုလ်၌ သမ္မဏေ နဝ သမ္မဏဟူသည်၎င်း၊ ဗြဟ္မဏေ နဝ ဗြဟ္မာသည်၎င်း၊ ဒေဝေ နဝ နတ်တို့၏၎င်း၊ မာရေ နဝ မာရမင်းသည်၎င်း၊ ဗြဟ္မု နဝ ဗြဟ္မာသည်၎င်း၊ လောကသမိ လောက၌ ကေနစိ တစုံတယောက်သည်၎င်း၊ အပရိဝတ္တိယ ဆင်ခြင်ဘဲ မဖြစ်မသိစေအပ် မသိစေနိုင်သော ဆင်ခြင်ဘဲ မဟောအပ်မပြောနိုင်သော အနုတ္တရ မိမိထက်လွန်မြတ်သော တရားမရှိသော ဝါအမွန်မြတ်ဆုံးဖြစ်သော ဣဒံ ဓမ္မံ ဤတရားဓမ္မစကြာကို ပဝတ္တန္တိ ဟောတော်မူအပ်ပြီ။ ဝါဟောတော်မူအပ်ပြီ။ ဣတိ ဤသို့ သဇင် စက္ကာ ကြားနာစေအပ်ကုန်ပြီ။ ဝါကြွေးကြော်အပ်ကုန်ပြီ။ ယမနံ ယမနံ ယမဘုံ၌ဖြစ်ကုန်သော ဒေဝနတ်တို့သည် ဒေဝနံ နတ်တို့၏ သာဓုကြွေးကြော်သံကို သုတွာ ကြားရပြီး၊ သုဋ္ဌိတံ သုဋ္ဌိတဘုံ၌နေကြကုန်သော ဒေဝနတ်တို့သည် သာဓုသံကို သုဝနော အမနုဿဝေတုံ သဇင် စက္ကာ ကြားနာစေအပ်ကုန်ပြီ။ ဝါကြွေးကြော်အပ်ကုန်ပြီ။ ကံ အဘယ်သို့ အမနုဿဝေတုံ ကြွေးကြော်ကြကုန်သနည်းဟုမူကား၊ ဘဂဝတာ မြတ်စွာဘုရားသည် ဗာရာဏသီယံ ဗာရာဏသီပြည်အနီးဖြစ်သော မင်္ဂလာရေ မင်္ဂလာဟူသော ဣသိပသနေ ဣသိပသန မည်ရသော မင်္ဂလာရေ မင်္ဂလာဟူ အင်ဂျင်တော်၌ သမ္မဏေ နဝ သမ္မဏဟူသူသည်၎င်း၊ ဗြဟ္မဏေ နဝ ဗြဟ္မာမည်သူသည်၎င်း၊ ဒေဝေ နဝ နတ်သည်၎င်း၊ မာရေ နဝ မာရသည်၎င်း၊ ဗြဟ္မု နဝ ဗြဟ္မာသည်၎င်း၊ လောကသမိ လောက၌ ကေနစိ တစုံတယောက်သောသူသည်၎င်း၊ အပရိဝတ္တိယ ဆင်ခြင်ဘဲ မဖြစ်စေအပ် မပွားစေနိုင်အပ်သော ဝါဆင်ခြင်ဘဲ မဖြစ်အပ် မဟောအပ် မဟောပြောအပ်နိုင်သော အနုတ္တရ မိမိထက်မြတ်သော တရားမရှိသော ဝါအမွန်မြတ်ဆုံးဖြစ်သော ဣဒံ ဓမ္မံ ဤဓမ္မစကြာ တရားဒေသနာကို ပဝတ္တန္တိ ဖြစ်စေအပ်ပြီး ဝါဟောတော်မူအပ်ပြီ။ ဣတိ ဤသို့ သဇင် စက္ကာ ကြားသိစေအပ်ကုန်ပြီ။ ဝါကြွေးကြော်အပ်ကုန်ပြီ။ သုဋ္ဌိတံ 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 သုဋ္ဌိတဘုံ၌ဖြစ်ကုန်သော ဒေဝနံ နတ်တို့၏ သာဓုကြွေးကြော်သံကို သုတံ ကြားကြကုန်ပြီ၍၊ နိမ္မာနရတိ နိမ္မာနရတိဘုံ၌ဖြစ်နေကြကုန်သော ဒေဝနတ်တို့သည် သာဓုအသံကို အမနုဿဝေတုံ သဇင် စက္ကာ ကြားသိကြကုန်ပြီ။ ဝါကြွေးကြော်ကြကုန်ပြီ။ ကံ အဘယ်သို့ အမနုဿဝေတုံ ကြွေးကြော်ကြကုန်သနည်းဟုမူကား၊ ဘဂဝတာ မြတ်စွာဘုရားသည် ဗာရာဏသီယံ ဗာရာဏသီပြည်အနီးဖြစ်သော ဣသိပသနေ ဣသိပသန မည်ရသော မင်္ဂလာရေ မင်္ဂလာဟူ အင်ဂျင်တော်၌ သမ္မဏေ နဝ သမ္မဏမည်သူသည်၎င်း၊ ဗြဟ္မဏေ နဝ ဗြဟ္မာမည်သူသည်၎င်း၊ ဒေဝေ နဝ နတ်သည်၎င်း၊ မာရေ နဝ မာရသည်၎င်း၊ ဗြဟ္မု နဝ ဗြဟ္မာမင်းသည်၎င်း၊ လောကသမိ လောက၌ ကေနစိ တစုံတယောက်သောသူသည် အပရိဝတ္တံ ဆင်ခြင်ဘဲ မဖြစ်စေအပ် မဖြစ်စေနိုင်သော ဝါဆင်ခြင်ဘဲ အနေအားဖြင့် မပြောအပ် မဟောအပ် မဟောပြောနိုင်သော အနုတ္တရံ မိမိထက်မြတ်သော ဝါတုမရှိသော မွန်မြတ်ဆုံးဖြစ်သော ဣဒံ ဓမ္မံ ဤဓမ္မစကြာ တရားဒေသနာတော်မြတ်ကို ပဝတ္တန္တိ ဟောတော်မူအပ်ပြီ။ ဣတိ ဤသို့ သဇင် စက္ကာ ကြားနာကြကုန်ပြီ။ ဝါကြွေးကြော်ကြကုန်ပြီ။ Nimmānaratī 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 ဘုံနဲ့ပြည့်ကုန်သော ဒေဝနတ်တို့ရဲ့ saddaṃ ကြွေးကြော်သံကို သုတွာ ကြားကြပြီး၍ Paranimmānavasavatī paranimmānavasavatī ဘုံ၌နေကြကုန်သော ဒေဝနတ်တို့သည် saddaṃ အသံကို amanussavesū တဆင့်စကား ကြားနာကြကုန်ပြီ။ ဝါ ကြွေးကြော်ကြကုန်ပြီ။ Kiṃ အဘယ်သို့ amanussavesū အဘယ်သို့ ကြွေးကြော်ကြကုန်သနည်းဟူမူကား Bhagavatā မြတ်စွာဘုရားသည် ဗာရာဏသီ ဗာရာဏသီပြည်အနီးဖြစ်သော Isipatane ဣသိပဿနမြေရသော မိဂရာယေ မဂ္ဂရာ န samaṇena vā samaṇ ဟူသူသည်၎င်း၊ brāhmaṇena vā ဗြဟ္မဏဟူသူသည်၎င်း၊ devā vā ဒေဝနတ်သည်၎င်း၊ mārena vā မာရ်သည်၎င်း၊ brahmunā vā ဗြဟ္မာသည်၎င်း၊ lokasmiṃ လောက၌ kenaci တစ်စုံတစ်ယောက်တို့သူသည်၎င်း၊ aparivattiyā ဆန့်ကျင်ဘက်မဖြစ်စေအပ်၊ မဖြစ်စေနိုင်သော vā ဆန့်ကျင်ဘက်မဟောအပ်မပြောနိုင်သော anuttaraṃ မိမိထက်မွန်မြတ်သော vā အတူမရှိသော မွန်မြတ်ဆုံးဖြစ်သော idaṃ dhammaṃ ဤဓမ္မစကြာတရားဒေသနာတော်မြတ်ကို pavattenti ဟောတော်မူအပ်ပြီ။ Iti ဤသို့ တဆင့်စကား ကြားနာသိစေကုန်ပြီ။ ဝါ ကြွေးကြော်အပ်ကုန်ပြီ။ Itiha ဤသို့လျှင် tena khaṇena ထိုခဏ၌ tena လျှင်နာ ထိုလျှင်၌ tena muhuttena ထိုတစ်မုဟောင်း၌ yāva brahmaloke ဗြဟ္မာဘုံတိုင်အောင် saddo အကြွေးကြွေးကြော်သံသည် abbhugacchati လွှမ်းခြုံ၍တက်ပြီ။ Ayañca dasa ayañca dasasahassī lokadhātu ဤသတ္တဝါတိုင်းအကျယ်ရှိကုန်သော လောကဓာတ်သည်လီ saṅkampi အထက်အထက်သော တခါတခါ ပြင်းစွာတုန်လှုပ်ကုန်ပြီ။ Sampakampi အထက်အောင် နစ်တုန်မြင့်တုန် အပြန်အဖြင့် ပြင်းစွာတုန်လှုပ်ကုန်ပြီ။ Sampavattiti အရပ်လေးမျက်နှာ ယိုယွင်း၍ အမျိုးမျိုးအပြန်အဖြင့် တုန်လှုပ်ကုန်ပြီ။ Appamāṇo အတိုင်းအချက်မရှိသော uḷāro မွန်မြတ်သော obhāsosaṃ တသောင်းသော လောကဓာတ်ကို လွှမ်းခြုံသည့် အလင်းတန်းသည်လည်း ဒေဝနံ နတ်ဗြဟ္မာတို့၏ devānubhāvaṃ နတ်ဗြဟ္မာတို့၏ အာနုဘော်ကို atikamma ကျော်လွန်ရာ pāturahosi ထင်ရှားဖြစ်ပြီ။ Atha kho ထိုအခါ၌ bhagavā မြတ်စွာဘုရားသည် etaṃ udānaṃ ဤဥဒၢစကားကို udānesi ကျူးယွန်းတော်မူပြီ။ Kiṃ အဘယ်သို့ udānesi ကျူးယွန်းသနည်းဟူမူကား bho ရဟန်းတို့၊ အိုရဟန်းတို့၊ koṇḍañño ကုဏ္ဍညသည် abhiññāti tva သစ္စာလေးပါးကို ထောတတ်၍ သိပြီတကား။ Bho ရဟန်းတို့၊ အိုရဟန်းတို့၊ koṇḍañño ကုဏ္ဍညသည် iññāti vata သစ္စာလေးပါးကို ထောတတ်၍ သိပြီတကား။ Iññāti vata သစ္စာလေးပါးကို ထောတတ်၍ သိပြီတကား။ Iti ဤသို့ iti ဤသို့ iti ဤဥဒၢစကားကြောင့်သာလျှင် āyasmato koṇḍaññassa အရှင်ကုဏ္ဍည၏ abhisammo abhi iññāti koṇḍañño tveva iññāti koṇḍañño ဟူ၍သာ idaṃ nāma ဤအမည်သည် ahosi ဖြစ်ပြီ။ Atha kho ထိုအခါ၌ āyasmā အသိ koṇḍañño အရှင်ကုဏ္ဍညသည် diṭṭhisammuti သိမြင်အပ်ပြီးသော သစ္စာလေးပါးရှိပြီ။ Pāṭadhammo ရအပ်သော သစ္စာလေးပါးရှိပြီ။ Vītikarasammo သိအပ်ပြီးသော သစ္စာလေးပါးရှိသည်။ Pariyogadaladhammo ထက်ဝန်းကျင်သက်ဝင် သိအပ်ပြီးသော သစ္စာလေးပါးရှိသည်။ Tiṇṇavicikiccho လွန်မြန်းအပ်ပြီးသော ဝိသိကိစ္ဆာတရားရှိသည်။ Vigarakaraṃ kato အဘယ်သို့ဖြစ်ပါလိမ့်ဟုမူသလဲဟု ပြောဆိုဝိသိကိစ္ဆာရှိသည် ကင်းသော တွေးတောယုံမှားခြင်းရှိသည်။ Sādhu sāsane မြတ်စွာဘုရား၏ သာသနာတော်၌ ဝေသာရိစ္ဆာဘတ်တော်ကင်းသော ကြောက်ရွံ့ခြင်းကင်းခြင်း ယင်းယသူ၏အဖြစ်သောရောက်သည်။ Aparissāmi seyo မိမိမှတပါတခြားသူဟုသော ယုံကြည်ထိတ်သူမရှိသည်။ ယုံကြည်ထိတ်သူမရှိသူသည် ဝါ မိမိမှတပါအခြားသူဟုသော ယုံကြည်စရာမလိုသည်ဟုတွာဖြစ်၍ Bhagavā တတ်မြတ်စွာဘုရားသည် idaṃ ဤသို့ ဩဝါဒမိန့်ကြားတော်မူခဲ့ပါပြီတကား။ Bhante အရှင်ဘုရား ahaṃ ဘုရားတပည့်တော်သည် bhagavato မြတ်စွာဘုရား၏ santike အထံတော်၌ pāpisaṃ ရဟန်းအဖြစ်ကို လဘိယုံ ရလိုပါ၏။ ဝါ ရရပါစေ။ Upasampadaṃ အထဲဝင်ခြင်းဖြစ်တော်ဝါ ပြည့်စုံခြင်းကိုဝါ မည်မြတ်သောရဟန်းအဖြစ်ကို labheyya labheyya ရရပါစေ။ Iti ဤသို့ လျှောက်ထားပြီး bhikkhu ရဟန်း ehi လာလို dhammo တရားကို dvekkhāto ကောင်းစွာဟောတော်မူအပ်ပြီး sammā ကောင်းစွာသော kassa vibudhaṃ ဝတ္ထု ခမ္မ အန္တကရိယာယံ အစွန်းကိုပြုခြင်းငှာ ဗြဟ္မစရိယံ အထက်မဲ့၏သုံးပါးတည်းဟူသော အကျင့်မြတ်ကို စရိယံ ကျင့်လော့။ Iti ဤသို့ bhagavā မြတ်စွာဘုရားရှင်ကိုယ်တော်မြတ်ကြီးသည် ဩဇံ ကရုဏာစေတ မိန့်ကြားတော်မူခဲ့ပါလေတော့သတည်း။ Sādhu bhikkhu သောစကားတို့သည် tassa āyasmato အရှင် ထိုအရှင် ညတ္တိ ကွန္ဒည၏ upasampadā မည်မြတ်သောရဟန်းအဖြစ်သည် အဟောသည် ဖြစ်ပါပြီတကား။ Sādhu, sādhu, sādhu. Dukkhappattassa niddukkhā, bhayappattassa nibbhayā, sokappattassa nissokā hontu sabbepi pāṇino. Dukkhappattā မတုတဆ ဖျားနာခြင်းဆင်းရဲဒုက္ခသို့ ရောက်ရှိ၍နေကြကုန်သော sabbepi ကြွင်းမဲ့သော အလုံးစုံလည်းဖြစ်ကြကုန်သော pāṇino အိမ်သူအိမ်သား လမ်းသူလမ်းသား ရွာသူရွာသား ရပ်ကွက်သူရပ်ကွက်သား နိုင်ငံသူနိုင်ငံသား ကမ္ဘာသူကမ္ဘာသား သတ္တဝါများတို့သည် niddukkhassa ဘုရားတရားသံဃာများ၏ တန်ခိုးရှင်သောအာနုဘော်ကြောင့် ဖျားနာခြင်းဆင်းရဲဒုက္ခဘေးမှ ကင်းဝေးကြကုန်သည်လည်း hontu ဖြစ်ကြပါစေကုန်သတည်း။ Bhayappattā မတုတဆ ဖျားနာခြင်းကြောင့် ကြောက်ဖွယ်မအေ ဘေးအန္တရာယ်နှင့် တွေ့ကြုံရနေကြကုန်သော sabbepi ကြွင်းမဲ့သော အလုံးစုံလည်းဖြစ်ကြပါပေကုန်သော pāṇino အိမ်သူအိမ်သား လမ်းသူလမ်းသား ရွာသူရွာသား ရပ်ကွက်သူရပ်ကွက်သား နိုင်ငံသူနိုင်ငံသား ကမ္ဘာသူကမ္ဘာသား သတ္တဝါများတို့သည် nibbhayassa ဘုရားတရားသံဃာများ၏ တန်ခိုးရှင်သောအာနုဘော်ကြောင့် ဖျားနာခြင်းဘေးအန္တရာယ်မှ ကင်းဝေးကြကုန်သည်လည်း hontu ဖြစ်ကြပါစေကုန်သတည်း။ Sokappattā မတုတဆ ဖျားနာခြင်းကြောင့် စိုးရိမ်ပူဆွေးကြောင့်ကြ ဖျားပါတတ်သော ရောက်ရှိ၍နေကြကုန်သော sabbepi ကြွင်းမဲ့သော အလုံးစုံလည်းဖြစ်ကြကုန်သော pāṇino အိမ်သူအိမ်သား လမ်းသူလမ်းသား ရွာသူရွာသား ရပ်ကွက်သူရပ်ကွက်သား နိုင်ငံသူနိုင်ငံသား ကမ္ဘာသူကမ္ဘာသား သတ္တဝါများတို့သည် nissokassa ဘုရားတရားသံဃာများ၏ တန်ခိုးရှင်သောအာနုဘော်ကြောင့် ဖျားနာခြင်းဘေးအန္တရာယ်မှ ကင်းဝေးကြကုန်သည်ဖြစ်၍ စိုးရိမ်သောကဖျားပါတတ် မရှိကြကုန်သည်လည်း hontu ကောင်းစွာမသွေ ဖြစ်ထွန်းတော်မူနိုင်ကြပါစေ။